ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እብ ሳትላይት እብ ናይል ሳት እብ 11679 ሜጋሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዐት እብ ተውቂት ኤረትርያ ምን ሳዐት 1 እዝህር እስክ ሳዐት 3 እንዴ ትቀደመት፣ እት ነፍሰ ለምሴት ምን ሳዐት 7 እስክ ሳዐት 9 ትትደገም። ምን ሳዐት 1 ናይ ላሊ እስክ ሳዐት 3 ጽብሕ ምድር ለትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለህላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። አሰላሙ ዐለይኩም ሐይሳም መተንስያትና፣ ዮም 8 ፌብራይር ሰነት 2019 ቱ። ከእግል ዮም ዱሉይ ለህላ በርናምጅ ክርን ሰእዮብ ክመ ልሙድ እብ አክባር እግል ነአንብቱ ቱ። ክሰልፍ ለዐበይ አርእሱ። እት ልጁእ ለነብሮ ኤረትርይን እጃልያት እንዴ ትከምከመው እት ሀውየት ኤረትርያ እግል ለሓፍዞ ወደውለት ዲሞቅራጥየት ወቃኑን እበ እግል ለጣልቦ ክም ወጅብ፣ ዲብሎማሲ አሰይድ ዐብድረዛቅ መሐመድ ሙሰ ሻውር አትፋቀደ። ራድዮ ሰእዮብ እት ቀበት ዐድ ወካርጅ ሰኒ ልሰማዕ ክም ሀላ ሸርሐ። ለዐባይ ርእስ አክባር ቱ ልሰመዕ ጸንሐኩም፣ ተፋሲሉ ልተላሌ እግልኩም። ክርን ሰእዮብ። እት ልጁእ ለነብሮ ኤረትርይን እጃልያት እንዴ ትከምከመው፣ እት ሀውየት ኤረትርያ እግል ለሓፍዞ ወደውለት ዲሞቅራጥየት ወቃኑን እበ እግል ለጣልቦ ክም ወጅብ፣ ዲብሎማሲ አሰይድ ዐብደረዛቅ መሐመድ ሙሰ ሻውር እት ቅርፈት ህሌና ባልቶክ እተ ወደየ ነድወት አትፋቀደ። አሰይድ ዐብደረዛቅ ሻውር፣ ሰበብ ኢመስኩበት ኤረትርያ ኢሀለዮት ሰላም ቀበታቱ ሚ መትአታታይ ካርጅ እት ሐንቴ ለትብል አርእስ እት ድላለት ህሌነ ባልቶክ እተ ቀደመየ ነድወት፣ እት ካርጅ ለሀለ ሸዐብ እት ጃልያት እንዴ ትከምከመ፣ ወለጃልያት እግል ኩሉ ጽላል እንዴ ገብአ፣ እት ሀውየት ነባሩ ወመፍሁም ሕበር ለረከዘ እግል ልግበእ ክም ለስትህል፣ እት ውሕደትለ ድድ ዝልም ቃንጽ ለሀለ መዓረዳት ሲያሰት ወሙጅተማዕ መደኒ ዶር እግል ለህሌ እሉ ክም ቀድር ፋዬሕ ሸርሐ። ሰበት እለ፣ እለ ሊከ እለ ኩሎም ኤረትርይን ክም ከስስ፣ ወሀደፍ አሰሶት ጃልያት ቅወት ሸዐብ ምስል ውሕደት እንዴ ወዴት ወትነዘመት፣ ድድ ዝልም እግል ልትናደል አፍካር ሙጅተማዕ ኤረትርያ ህዬ፣ እት ሽቅል ሕበር እግል ልትበደል ክም ወጅብ አትፋቀደ። እምበል እሊመ፣ አሰይድ ዐብደረዛቅ ሻውር፣ እብ ሽቅል ሕበር እት ባልሖት ምሽክለትነ፣ ነዘሞት ወፈሀም እብ አውለውያት እግል ንረትቡ ክም ወጅብ አትፋቀደ። ሐይሳም መተንስየትነ አሰይድ ዐብደረዛቅ ሻውር እት ቅርፈት ህሌነ ባልቶክ ለወደየ ነድወት አወላይ ክፋላት ናይ ዮም ክርን ሰእዮብ እግል ንቀድም እግልኩም ቱ። ዎሮት ምን መአሰሳት ወመመቅረሐት ራድዮ ሰእዮብ ላቱ አሰይድ ዓድል ሳሌሕ፣ ክርን ሰእዮብ እት ቀበት ዐድ ወካርጅ ሰኒ ትሰማዕ ክም ህሌት፣ ወምን መተንስየት ሰእየት ለለህይብ ረድ ፍዕል ልትረከብ ክም ሀላ ሸርሐ። አሰይድ ዓድል ሳሌሕ እሊ ለሸርሐ፣ ምስል እት ኦስትራልያ ለመርከዙ ራድዮ ኤስቢኤስ እተ ወደየ መቃበለት እት ገብእ፣ መትሃግየት ትግራይት እብ ዐረቢ ወትግርኛ ሌጠ እንዴ ኢገብእ፣ እብ ህግያሆም ረአዮም እግል ለሀቦ ሐብሬ እግል ልርከቦ ሐቅ ምን ሕቁቆም ቱ ቤላ። እምበል እሊመ፣ ኩሉ ሸዐብ ኤረትርያ፣ ክል ዎሮት ከእብ ህግያሁ ምና ንዛም ለልትነሸር ሕሰይ ወአትባዳይ ለትፈንቴት ሐብሬ ምን ረክብ፣ ሸዐብ ድድላ ክሩይ እቱ ለህለ ዝልም እግል ልቅነጽ ክም ቀድር ሐበረ። ምስል ደረጀት መናበረት ወበዲርመ ለመስምዐት ራድዮ ለዐለት እሉ ሸዐብ ኤረትርያ፣ እብ ራድዮ ለትትሀየብ ሐብሬ እብ ቀላል ገበይ ሀዳፋ እግል ተአድምዕ ክም ቀድር አምሳል እንዴ ለሀይብ አፍሀማ። ደንጎበ አሰይድ ዓድል ሳሌሕ፣ ራድዮ ሰእዮብ ምስል ክለን እግል ሐቅ ወዐድል ናድላ ለህላያ ወሳይል እዕላም እግል ልሽቄ ወለ ዲብ ዐድና ስቱት ለህሌት ነቃስ ሐብሬ እግል ለአትምም ክም ልጅህድ እንዴ አከዳ፣ ለእስክ እላ ምን ራድዮ አሰና ለትረከባ በክት ሽቅል ሕበር ወመዓወነት እብ ስሜት ሬድዮ ሰእዮብ ሐምዴሁ ቀደመ። ክርን ሰእዮብ ምና እት ዐለዮ ለህላያ ናይ ስልፍ ክርን ዐዳለት እብ ትግራይት እት ገብእ፣ እት ቀባታት ወካርጅ እብ መተንስየት ከብተ ሰኔት ራክበት ለህሌት ክርን ዝሉማም ተ። ክርን ሰእዮብ። እብ ድግማን ነአርሕብ ብኩም ሓይሳም መተንስያትና። እትለ ናይ ዮም ክርን ሰእዮብ ሰልፍ ለትሰምዕዋ፣ ዲክታቶሪን እት ነሃየቶም ሐሰት ወዔብቱ እሻራቶም እት ሐንቴ ለትብል አርእስ ለአዳሌት ናይ ዮም ዘዐት ክርን ሰእዮብ ተ። ካልኣይ መውዱዕና፣ ሰበብ ኢመስኩበት ኤረትርያ ኢህለዮት ሰላም ቀበታቱ ወመትአታታይ ካርጅ እት ሐንቴ ለትብል አርእስ፣ አሰይድ ዐብደረዛቅ መሐመድ ሙሳ ሻውር እት ቅርፈት ህሌነ ባልቶክ ለቀደመየ ነድወት እግል ዮም አወላይ ክፋል። ሳልሳይ መውዱዕና፣ ሕኩመት ለተዐዳዌቱ ረድዮ ሕኩመት እት ሐንቴ ለትብል አርእስ፣ በየነ ሰመሬ እት መውቅዕ ፔን ኤረትርያ ለከትበዩ መውዱዕ ሳልሳይ ወነደንጎበ ክፋል እት በርናምጅ መስኡል ምንቱ። እት ደንጎባ፣ ዔበት ኖሳ ተሐሸክል ከርዩ ዔበት ጸራ ጠወሺ ትሄድዩ ለልብል ሐይስናት ለአዳለዩ እት በርናምጅ ሕበርበሮ እግል ልትቀደም እግልኩም ቱ። ምስል መዋድዕነ ለገይስ ሐልየት ወሙሲቃት እግል ለህሌ ግናቱ መታብዐትኩም እንስኤ። ዲክታቶሪይን እት ነሃየቶም ሐሰት ወዔብቱ እሻራቶም። ለእብ እንቅላብ ዐስከርየት እት ስልጠት ለመጽአ ወእግል 4 ሰነት ሊብያ ለመርሐ ኮሎኔል መዐመር አልቀዛፊ፣ ምናት አክር ስልጠቱ ለአስመዐየ ህግየ፣ አነ እግል ሊብያ ሰሐራ ተ እንተ አስተለምኮሀ፣ አዜመ ሰሐራ እንደ በለስኮሀ እግል ሕደጋቱ እንዴ ቤላ ለአትፋርህ ዐለ። ለደውለት ክመ አዜ እንርእያ ለህሌነ፣ እምበል ሕኩመት ወጠንየት ሳብተት ወእብ ሸዐቡ ቀጥፈት ለትከሬት እቱ ርኢስ ሰበት ሐድገያ፣ እት ሰሐራ ምንመ ኢበደለያ፣ ምነ ባጽሐቱ ለዐለት ተጠውር ሰኒ ወአማን እርድ ሽውጥት ክምሰል ህሌት ሸክ አለቡ። ደውለት እብ ተማመ እብ ሸዐበ ወመአሰሳተ፣ አዜ ትከፌከ ለስልጠት ብዕድ ሰኒ እግል ልምራሕ ለቀድር ሀበ ሰበት በህለ ሌጠ፣ ከፈኑ ውርጋዙ ወደያ። ለፈርሀ ዐለ ሞት ላኪን ኢመሐከቱ። ለእግል 30 ሰነት የመን ለመርሐ ዐለ ዐብደለ ሳልሕመ፣ ሸዐብ ከፌከ ግድም ሐቆ ቤለዩ፣ ለስልጠት እብ ገበይ እግል ልትበደል ለዐድየ፣ እብ እዴ ብዕዳም ለትሐዬ ወሸዐብ በሪ ለተአነድድ እሳት ሐድገ ዲበ። ለእብ ሀረፍ ፈግር ምነ መስሎ ለዐለ ሞት ዐሬት እቡ። እሸዋሬዕ ሞት ከልም ሞተ። ለእት ውሕደት ክልኤ የመን ዶር ዐቢ ክምሰል ዐለ እሉ ለልትሀደግ ዐለ ዐብደለ ሳሌሕ፣ አክረቱ እንደ አኬት፣ ምን ክልኤ የመን ለአተሐደያ እት ቀባይል ወመዛሂብ ለትካፈለት የመን እንደ ሐድጋ ጌሰ። ለእብ ሐጠሩ ወፈራሰቱ ልትሀደግ ለዐለ ሰዳም ሕሴን፣ እግል ዕራቅ ምን በራሚል ብትሮል እት ወሓይዝ አድማይ እንዴ ሸመያ፣ እት እዴ ሰብ አከሩ እንዴ ወድቃ፣ አክረቱ እብ ዕዳም ሐብል ሽንቆ ተመት። ለእብ ተጠውር እቅትሳድ እት ሳልፋያት ትትሀደግ ለዐለት ዕራቅ፣ እብ ብዝሐ ላጅኢን ወመሸዕታር ምነ እት እዲነ ለሰመያ ድወል ገብአት። እብ ለትፈናተ መዓድን ወአርዛቅ ጠቢዐት፣ እት አፍሪቅያ ምነ እሰልፍ ኩሉ ለትሰሜ ዲሞቅራጥየት ጅምሁርየት ኮንጎ፣ ርኢሰ ለዐላ ሸዐብ እብ ሐገሌብ ቀረፍ አንፎታቱ ለበሌዕ እንዴ ወደዩ፣ ባንካት ድወል ምውዳቅ ጸሓይ እብ አምኣት ሚልዮናት እንዴ መልአዩ፣ እት እሳት እንዴ ከረያ ጌሰ ምነ። ልመት አሳሳ፣ እት ተጠውር እዲነ አወለይት ክምተ ለትትሀደግ ዓሲመት ሱርያ ደመሽቅ፣ ለትትረከብ እተን መዳይን ሱርያ ረዋሺነን ጨበል ሞሻት ለበደለዩ፣ ሐርብ ሱርያ ፍገሪት ሕክም ዲክታቶርይን ቱ። ብንየት ተሕትየት ሱርያ እተ ናይ ብዲር እግል ተአቅብል ዲበ ኢትቀድር እቱ ደረጀት በጽሐተ። ለእብ ሸዐቡ ቀጥፈት ለኢትከሬት እቱ በሻር አልአሰድ፣ ምን አቡሁ ለወርሰየ ሺመት እት ብዕዳም እንዴ ትጸገዐ እግል ዶሉ ምንመ ልድሕን፣ ሞቱ ክምሰል ሞት ብዕዳም ዲክታቶርይን ክምሰል ገብእ ሸክ አለቡ። ለህቱ ዘርአዩ ወዘርኡ ለሀለ አሽዋክ እግል ሸዐብ ሱርያ ክል ዶል እት ራግዝ እግል ልንበር ቱ። መብዝሖም ዲክታቶርይን እብ እንቅላብ ዐስከሪ ልግበእ አው እብ ስሜት ሰውረት ንዳል ቅባል እስትዕማር እግል ሕርየት አው ህዬ እብ ውርስ ለመጽአው ቶም። ሸዐብ እት መራር ወእኪት ወለት እመ ሰበት ጸኔሕ፣ ሰልፍ ተሐልፍ ህዬ ገብእ እንዴ ቤላ እብ ሰእየት ልትከበቶም። ህቶምመ ለሓለት ሰኒ ሰበት አሙራ፣ ላዝም እግል ልትናፍዖ እባ ከገለዶ ቱ። እት ክል ሰነት ሐዳስ አው እት ክል መናሰበት፣ ደውለትነ ትጠወር ህሌት፣ እሊ ወእሊ እግል ኒውዴቱ ልትበህል፣ ምናተ ምነ ለትበህለ ሐቴ ኢትትርኤ። ሰነት አው መናሰበት ሓሪት ተዐሬ። እት ክእነ ለመስል ሓላት ለአትዐገበ መስከቡ ዝንዛናት ስጅን ገብእ። ጀሪመት እት ረአስ ጀሪመት ትትከሬ እት ረአሱ። ዲክታቶርይን ሸዐብ ወደውለት እንዴ ትረሰዐው፣ ዮም ርሖም ወዮም ስልጠቶም ወዓኢላቶም ገብኦ። ዕላቀቶም ምን ስፈት ደውለት ወመአሰሳታ እት ዕላቀት አንፋር ወዓኢላቶም ልትበደል። ክመ እት ሕዱድ ኤረትርያ ወኢቶብያ ወሕዱድ ሱዳን ወኤረትርያ እንርእዩ ለህሌነ፣ አላፍ ኪሎ ሜተራት ሪም ለቡ ሕዱድ ክልኤ ለደውለት፣ ክምሰል ባብ ቤቶም ክም ምራዶም እተ ለሐዘዉ ወክድ ደብኡ ወፈትሑ ህለው። ሸዐብ ሰበብ መደብኦቱ ወመትፈትሖቱ እብ ዋድሕ ለኢለአምር፣ ኸጥ ዛል-አንበሳ ትከሰተ እንዴ ቤለው፣ ለሰበብ እንዴ ኢልትአመር ደብአት በህለ። ሕዱድ ሱዳን ወኤረትርያ ትደብአ፣ ወዮም አለቡ ዴሽ እብ አስለሐቱ እንዴ ትከረ እቱ፣ እት መዳይን ወብሩር ለነብር ሸዐብ ክልኤ ለደውለት እተን ረዕብ ከልቀ። ሸዐብ ህዬ ለሰበብ እንዴ ኢደሌ፣ አረይ ናይለ እብ ዲክታቶርይን ለትነስአት ምስዳር ገብአ። አዜመ አመተ ኢተአመረት፣ ሕዱድ ኤረትርያ ወሱዳን ፋትሓሙ ህሌነ ትበህለ። አርወሐት እት ቀርቀረት ሐቆ ትበጽሕ ክናተ። ሸዐብ ኤረትርያ ወሱዳን ሐው ቶም። ሰበት እሊ፣ ለሕዱድ ምን እለ ዮም ፋትሓሙ ህሌነ ትበህለ። እግል 30 ሰነት እት ስልጠት ለትገሰ ርኢስ አነ ለልብል እለ ህቱ ለሸርሐየ ሕውትነት፣ ሐው ሕነ ምን ልብል፣ ለዕላቀት ፍንጌሁ ወፍንጌላ ምኑ ለልአከ ዲክታቶር ኤረትርያ ምን ኢትገብእ፣ ሕውትነት ሸዐብ ኤረትርያ ወሱዳን ላታ፣ ክመ ህቶም ለልሐሱበ ለትትባተክ ወለትትቃረጭ ኢኮን። ሸዐብ ኤረትርያ ወሱዳን ብዲር ረቢ ምስል ከልቀዩ። ዲክታቶርይን እት ነሃየቶም ለልሐሱቡ ጀራይም፣ ፈሳድ፣ ፈና ወበደ ሸዐብ ወደማር ደውለት ቱ። ሃፈቶት በዐል መራት እንዴ ለሃፍቶ፣ እት መሸንገሎም እግል ኢትትከሬ ከአከይ ሞት እግል ኢሊሞቶ፣ መፍገሪሆም ምን አፍ ሾመት ምን ጫብብ እቶም፣ አስክ መይቶ ላተ ለቀዱረ ወዱ። ክም እለ፣ ሸዐብ ሱዳን ቃንጸ ለሀላ እብ መዛህራት ልቦም ምን በዴ እቶም ወክርሲሆም ገርም ምን ልርኡ ወድቁጣት ምን በዝሕ እቶም፣ እት 30 ሰነት እንዴ ቤለው፣ እት ፍዕል ለኢተርጀመዉ ገለድ እት ረአስ ገለድ ለአቱ። አው ክምሰለ ናይ ኤረትርያ፣ ደለ ዓረዳ ወኢፋልከ ቤላ፣ ላሊ እት ጽልመት መጽኡ ከምክራይ ለአቀዉ። ዲክታቶርይን ሕክሞም እንዴ ዞላ፣ አምዕል ሊት እዴ ሸዐብ ልትከረዋ፣ ምግል ልትሓከሞ ቱ ሰበት አምሮ፣ ሽሉል መአሰሳት ሕኩመት፣ ሸዐብ ውሕደቱ ለፈንጠረት ወምን ልትቀደር እት ሐርብ አድሕድ ለሸመመ እንዴ ሐድገዉ እግል ሊጊሶ ለሐዙ። እብ አርወሐቶም አስክ ህለው ለነፍዖም አምዋል ሰላዲ ትግበእ ወደሀብ እብ ሕብኤ በዲር እት ደውለ ምዶዕ ጸሓይ ወሲን ከዝኖ ወለአግዕዞ። እሊ ፈሳድ ወአከይ መዋዲት እሊ ለዲብ ረአሰት ህለው በኖም ሌጠ ኢኮን ለወድዎ። እግላ ኢደማኖም እንዴ ገብአው ለሰድዎም ሑዳም ሰልሰጣትመ ለአሻሩኮም ቱ። ሐረ ላኪን፣ ክመ ቦዛይ እብ ፈታዩ በድል ልትበህል፣ እግላ አግደ ኢደማኖም እንዴ ገብአው ለከዱሞም፣ ኩሉ ምስጢሮም ሰበት ለአምሮ፣ ቀደሜሆም ሴፈ ወድዎም ከምክራዮም ትትቀዌ። እግል መሰል፣ ክም መንግስቱ ሀይለማርያም ናይ ኢትዮጵያ፣ ዜን አልዓብዲን ናይ ቱኒስ፣ ኢድ አሚን ናይ ኡጋንዳ፣ ሕሴን ሀብሪ ናይ ተሻድ፣ ሰይድ ባሬ ናይ ሶማል ወብዕዳም ብዝሓም እግል ልሰመው ቀድሮ። እብ ስሜት ሸዐብ ወደውለት ምን ጥውራት ድወል ለልሰሎፉ ወምን አርዛቅ ዐድ ለዘምተው ግሩሽ አክያሶም እንደ መልአው፣ እት ለጠፍሐት እሎም ደውለት ልጁእ ጠልቦ። ዲባመ ለምነ ለሃፍተ ለዐለው ሞት ላተ ኢሰርሮም። ወለማይት ደሚሮም ካልእ ዶል ሞት ደግሞም ክክልኤ ሞት መይቶም። ሐይሳም መተንስያትና፣ ዲክታቶሪን እት ነሃየቶም ሐሰት ወዔብ ቱ እሻራቶም እት ሐንቴ ለትብል ርእስ ለዳሌት ዘዐት ሰእዮብ ተ ለእላ ሰምዐ ጸንሐኩም። ሰአል፣ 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 ሕናቱ ሰውረት ወዴና፣ ውላታ ለለትበዴና። ሕናቱ ሰውረት ወዴና፣ ውላታ ለለትበዴና። ሰአል፣ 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 ሕናቱ ሰውረት ወዴና፣ ውላታ ለለትበዴና። ሕናቱ ሰውረት ወዴና፣ ውላታ ለለትበዴና። ኤሪትርያ ዐድናታ፣ ዐድነ ዲበ ውህሌና። ንሽግነት ንዳልና፣ ንትሃገለ ታሪኽና። ናሽፍ ያለ አዝማዮም፣ ሹሀዳ ለሰውረትና። የሀው ከበ መካፋል። ናቅብሎ ምድርና፣ ናቅብሎ ገቢልና፣ ናቅብሎ ምድርና፣ ናቅብሎ ገቢልና። አቤና፣ አቤና፣ ኢነስተስልም አቤና። አቤና፣ አቤና፣ ኢነስተስልም አቤና። በዲር መትወዛና ከሰውረት ወዴና፣ በዲር መትጀለብና ከሰውረት ወዴና። ጀላብ ፍትሕ፣ ጀላብ ሰላም፣ ጀላብ ፍትሕ፣ ጀላብ ሰላም፣ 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 ክርስትያን ወእስላም፣ ሰላም፣ ሰላም፣ ክርስትያን ወእስላም። ሰላምና አቤ ዐዳለት ወዐማር፣ አንድነት ኢንሐዜ ኢንሐስዮ ደማር፣ ለናቅስ ንደመር ሕናቱ ሰበታር፣ ሐቴ ተዘዐትና ኬፎ ለመትፈንጣር፣ ኬፎ ለመትፈንጣር። ሐቴ ተዘዐትና ኬፎ ለመትፈንጣር፣ ኬፎ ለመትፈንጣር። ሰአል፣ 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 ሕናቱ ሰውረት ወዴና፣ ውላታ እግለት በዴና። ሕናቱ ሰውረት ወዴና፣ ውላታ እግለት በዴና። ሰአል፣ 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 ሕናቱ ሰውረት ወዴና፣ ውላታ እግለት በዴና። ሕናቱ ሰውረት ወዴና፣ ውላታ እግለት በዴና። ሞራነት እዴና አባይነት ፍንጌነ፣ ሞራነት እዴና አባይነት ፍንጌነ፣ ህሌና ዲመ ህሌና፣ ህሌና ዲመ ህሌና፣ ፋጥናም ህሌና፣ ህሌና ዲመ ህሌና፣ ህሌና ዲመ ህሌና፣ ፋጥናም ህሌና። ሓይሳም መተንስየትና ምን እሊ እንዴ አትሌና፣ ሰበብ ኢመስኩበት ኤረትርያ ኢሀለዮት ሰላም ቀበታቱ መመትአታታይ ካርጅ እት ሐንቴላ ትብል አርእስ፣ አሰይድ ዐብደረዛቅ መሐመድ ሙሰ ሻውር እት ቅርፈት ህሌነ ባልቶክ ለቀደመየ ነድወት፣ እግል ዮም አወላይ ክፋላ እግል ንቀድም እግልኩም ቱ፣ መታብዐትኩም እንሰኤ። في البداية أحب أن أشكر الإخوة في إدارة البالتوك هلينا، وكلكم إدارة هلينا والإخوة الحضور، كلكم أشكركم وأحمدكم، وأنا سعيد، مرة فارح لكم ምስልኩም እግል አልተቂ። ወፍዕለን ሀሌና ስሜት እትካናተ፣ ለአኑ ለሓለት ሽወየ ናይ ተሸርጥ ወናይ ፈርተኮት ወናይ ዐደም ተዋሑድ ህየ السمة السائدة። ወሀሌና ባልቶክ አካናት ወስሜታት። ሐቂቀተን፣ አነ ትግሬ አወል መረት በዲር ከፈሌከ ሰን ሀሌከ ሸቀባ፣ አዜ ዮም ሄነ አወል መረት እትሃገብ ሀሌከ ዲብ እሊ መጃል እሊ። ረغም አኑ ልቀት ኡምየተ፣ ወላኪን الحالة نفسها تعبر عن حالة الإبراك في مجالات عديدة تعبر عن إشكالية في أن الواحد እበ ሉቃቱ الأساسية ኖሱ ሰኒ እግል ልትሃጌመ ቃድር ይሀላ፣ ወሀዲ ሓላት አመል እምበዴ ወሰእዮብ ወዴ እግል ልስነ ያኒ። ለአኑ ለሉቀት አሳስየት ሉቀት ውጅዳን ተ ወሙአስረት ተ። ጠቢዐታ ሸይ ፈضሉ፣ ፈضል አኒ يكون طبيعة حوارية، نقاش دائري، يعني ንቃሽ ለነሲ ድግምት አው ህግጊት አው ክዩል አምሰላቱ ወምስል ምን ሕድ እነ አስተፍድና ሚ ነፍዐና ወከፎ እግል ንጊስ እንቀድር ወከፎ ንዳላትና ዐዳለት ወእግል ዲሞቅራጥየት ከፎ እብ አይ ገበይ ተሐይስ ወሎከ ህይ ረአዩ ወመሳሀመቱ ልብል ያ። بالمناسبة كما ذكرت إدارة الغرفة أنه حقيقة شعبنا ሸዐብና መዲር ضሐ ዐለ ወዮምመ ضሐ ሀለ እግል መውዱዕ ሕርየት ወእብ ሰባት ወእብ ሸጃዐት ዲብ አካን ቃኑን አለበ ወደስቱር አለበ ወሕቁቅ እንሳን ለአለበ አካን ዲበ ሸዐብና وبعيدا عن الكاميرا وبعيدا عن الإعلام ለአስተሽህድ ሀለ። ሶቱ ወክርኑ ክም በዲር እብ ሐጣረት፣ አነ አዳም አነ፣ አነ እንሳን አነ፣ አነ ሐይዋን ይአነ፣ አነ ምን መዲር ክብርያእ ብዬ፣ አነ እንሳን ቅየም ለቡ አነ፣ ሐይዋን ይአነ፣ ሕርየት ክም እንሳን ወጅበኒ። መዲር ናደልኮ እግለ ወዮምመ እግለ አነ። እንቱም ለትወድዉ ለህሌኩም መንኮር ቱ እንዴ ቤለ ከሊመት ሐቅ ለሀበው ብዝሓም አብጣል ብነ። ዮም ሄኒ አክሮም ናይ ስጅል ናይ እሊ ብጡለት ሐቆ ወዚር ማልየት፣ ዮም ሄኒ አልኡስታዝ እብራሂም ዩንስ እብ ርኡይ እብ ዋድሕ ጀላብ ከሊመት ሐቅ እግለ አስተሽሀደ። እሊ ሐቂቀት ሸዐብና ብሸክል ዳኢም ወሙስተምር ድድ ዝሉም በጥር ሀላ፣ ወብሰባት ናድር፣ ናድር ናይና በይናተ። ሕና ሰኒ ተዘሚትነ ቤለ ለአይነት ትግርኛ። ብሐቅ ተዘሚትነ። ያኒ ናይና ሸዐብነ ክኒ ይትወጀቡን ያኒ። ሸዐብ እግል ሕርየት ለናደለ አላፍ አላፍ ሹሀዳእ 30 ሰነት በይኑ ለደሐ ምን አጅል ሕርየት። ዮም እንተ ክም ሐይዋን ግበእ ወክም ሚ ግበእ፣ ክመ ቤልናከ ግበእ ወኢቀትለከ ኢትረኤት ተ። ለኩሉ አዳም ለሐዋሌነ ለሀላ ሙዛሀራት ወዴ፣ እቡ ወዴ፣ ወተስቁጥ እብል ሐታ ምን ለሰጁን 24 ሳዐት ፍሉም ለፈግሩ። አነ ድስቱር ሀላ። 24 ሳዐት ቀድየት ሐቆ ለቡ ተፈግሩ ልብለክ። እነማ ምድረ ሀሌነ ለቤለያ ለላተ ይፈግር። ረቢ ልርፈዕ በይነ ለልሓለት እለ። والمجد والخلود لشهداء الأبطال. حقيقة، الورق الحديث، ربما، يعني، ለመውዱዕ ለትእኩት ሀዛ ሐዝር ህሌኮ። ለመውዱዕ ለአሳስ ናዩ እንሐ ምሽክለትነ አስለን ምን እዳረትና ቱ። ወአይ ሸይ እትለ ዱንየት ሸሪከት ትግበእ፣ ምስተወ ፈርድ ልግበእ፣ ምስተወ መጅሙዐት ልግበእ፣ ምስተወ ዐድ ልግበእ፣ ለምሽክለት ምነ እዳረቱ ትመጽእ። يسمى العامل الذاتي። ምነ አስባብ ዛትየ ናይ እዳረቱ ለምሽክለት ያ ነጃሑ ትገብእ ያ ፈሸሉ ትገብእ። ሕነ 30 ሰነት ኩል العامل خارج በደው። ዲብ ፈለስጢን፣ ዲብ እስራኤል አዳም ነክት ዐለ፣ ዲብ ዐረብ፣ አይ ሐያት ምን አኩም፣ ما أعرف شنو፣ አስክ ዲክታቶር ናይናማ ምድር ደግማ ዐለ። እስራኤል ተ ልብሎ ቤለ፣ ወለ ጣልቦም ናይ ፈሽለ ምን ገብእ። መደ ሄቱ ሄኒ፣ እለ ገአት ለገአት ዲብ ኤሪትሪያ ኩላ፣ ወላ እለ ገአት ምን ገብእ ኩላ ወያነ አምሪካ ሻብካያ ለና። 30 ሰነ። هذا اسمه كسب وشراء الوقت። يعني الአዳም ዳኢመን ልቡ እት በረ እግል ልግበእ፣ ለዐዱ ካርጅ ቱ ሌጠ። ወእት ሐቂቀተን ለሰበበ ዐሚቅ ቱ። ሸዐብ ኤሪትሪያ 100 ሰነ بشكل كامل وبشكل وجداني لعدو خارجيته بالنسبة له. يعتبر تكون شخصيته وجدانه تكون بهذه الكيفية. على الأقل ال50 سنة الأخيرة. ال50 سنة الأخيرة، الأريتري تكون مفهومه أنه العداء دائما خارجي. العداء دائما خارجي، وفعلا ده كان له أسبابه ومبرراته، لأنه ظلما وقهرا دخل الاتحاد الفيدرالي، وظلما وقهرا دخل ايش اسمه؟ اللي هو طبيعة أهداف المصالح الأمريكية أدخلته في برنامج آخر. بالتالي كان يعاني دائما من الأشياء الخارجية. لكن أنا هنا عاوز أشدد على أنه الجوهر القضايا، ما في بلد اسمه بلد فقير، ولكن توجد إدارة فقيرة. إذا كانت الإدارة فقيرة، البلد انعكاسا لذلك يتضرر. أريد أن أقول أنه كل المراحل الماضية كانت تصدير الإشكالات للخارج واعتبار الأزمة أزمة خارجية لأسباب ديمومة الاستبداد. الكم سنوات الأولى قالوا إيش، حكومة مؤقتة. أوكي، لها مبرراتها. بعد كم سنة قالوا حكومة انتقالية. بعد كم سنة قالوا حرب، لا صوت إلا صوت المعركة. بعدها يعني خلقوا وهم بتاع حرب ولا سلم. كل هذه السنوات، والآن من أجل الحفاظ على أثيوبيا وسلامها، هذه جملة أشياء كلها مهوتتي. يعني هي كلها ولد قبيت. الشيء الأساسي أنه إحنا لابد في مسألة السياسية نمسك بعصب الموضوع. بعد أساسي لا موضوع يبقى النقيس بنا وبقى قضايانا بالنسبة لنا. السياسة علمتنا بأن من يريد الحرب يتحدث كثيرا عن السلام، أو كما يقال أن من أراد الذهاب يمينا يضيء إشارة اليسار. للأسف هذا الذي يجري، يعني، أنه كثير عناوين تطرح للإلهاء والغايات شيء آخر. بالتالي الإنسان عليه أن يمسك بعصب والموضوع الأساسي والعزم الأساسي هي موضوع نقول. الهدف أيضا من الورقة والمداخلة والنقاش بتاع اليوم بعد الإمساك بالعزم من المواضيع، اثنين، ضرورة تجاوز الفردية إلى العمل الجماعي المشترك. فالوعي والتنظيم يسيران جنب إلى جنب. يعني إحنا بس شعب نوعيه ونثقفه واللي كانت ليه قديمي نبقى. لا بد بدر እሊ ሐፋሽ፣ እሊ ጀማሂር፣ እሊ ሸዐብ፣ እሊ ገቢል ላዝም እት ምድር እግል ልትነዘም ቡ። ዲብ አካኑ እግል ልትነዘም ቡ። ወእሊ ውዳይ መዲነት ተጅርበት ብነ ቡ። ዮም ለነአስሱ መውዱዕ ኢኮኒ። ሰውረትነ እቡ ተዐወተት፣ ወዴም እቡ ትትዐወት ለዐወተት ምን ገብእ። ያኒ ዛህር ከላሚር ትጠርበ። ሕነ አለቡኒ። አይ ኦሮ አው አይ መጅሙዐት መሕበረኮም እት አካኖም ናይ ፍትሒ፣ ናይ ዐዳለት እና ወደው፣ እጅትማዓቶም ወዱ፣ እሽትራካቶም ወዱ፣ በርናምጆም ምስል ሕድ ወዱ፣ ኦሮ ከዲብ ተንዚሙ ልግባእ፣ ኦሮ ዲብ ሕዝቡ ልግባእ፣ ተሸዓብ፣ ላኪን ብሸክል ሙሽተረክ መሕበረኮም ለፍትሒ እነ ቤለው፣ መሕበረኮም እግል ዐለት እነ ቤለው፣ ምስል እነ ገአው፣ ምስል ሸቁ العوامل المشتركة። النقطة الثالثة اللي هي التي ينبغي أن ننتبه الأهداف الورقة، يعني. النقطة الثالثة اللي هي الفصل الثالث قال إحنا كشعب إريتريا في ظل الثورة في كذا والنضالات المشتركة واللي مثل قالتناه نضال والبتاع، إحنا فعلا قدرنا أن نعزز الثقة بين شعبنا بشكل مشترك. والثقة كبيرة جدا. يعني العمل تحرير مثلا إريتريا، اللي شعب إريتريا حتى اللي بعده وحتى يدعى وعبر عن ذلك في الاستفتاء وغيره. يعني. لكن هذا هلو لو من هلا يعلن. ላኪን ስቀት ዐባይ ለሀበ፣ ሕስነ ዘኒ ወርጠ ቢሎ። ሕስነ ዘኒ ወርጠ። አዜ ብዙሕ ለስቀት ለሀይ ሸዐብና ዲበ እዳረት፣ ዲበ ኤሪትርየት፣ አልኤሪትሪ። አትባል መልሐዱ ዳይመን ካርጅ ይወ። ስቀት ዳይመን ዲብ ኤሪትሪ ቡ። فبالتالي كانت الثقة كبيرة فيما بيننا إلى لحظة الانقلاب على هذه الثقة. إلى لحظة፣ አስክ ለወክድ ለእንቅላብ ናየ ሕሉም ናይና፣ ናየ መሻሬዕ ናይና ዲቡ ገብአ፣ አስክ ለወክድ ላሰና። ላኪን ሐተ ሱልጠት መጠት አው እዳረት መጠት፣ ኩሉ ለበራምጅ ናይ ተንዚማ ወናየ ሸዐብ ወናየ እሊ ኩሉ ሐድገት፣ አነ ሌጠ አሐክመኩም፣ አነ ሌጠ አሐክመኩም። ህጋየ ሰምዐ፣ እንቱም አዳም እንቱም፣ አነ ሌጠ ለበሉ ሰምዐ ቤለተና። እለ ምነ ለአዳም ለስቀት ለዐለት ዲቡ ተማመን ፈርተከት ወኦሮ ካህን አዳም ለኢጸብጠ። ኦሮ ካህን فقد الثقة في الثاني። كل واحد من الجروبات الاجتماعية، المجتمع، الأفراد، البداية، كله ዲብ ሕድ ስቀት ፈቅደ። ለአኑ ኸያነት ሐስለት። ሸዐብ ኩሉ ለናደለ ዲበ፣ ደሙ ኩሉ ለአፍሰሰ ዲበ፣ አነ ሐምጸኮት ሱልጠት እግል ኩሉ እግል ትግበእ በዲር ዲብ እጅትማዓት፣ ዲብ አርያፍና ወዲብ ቅራና ወዲብ ሰውረትና ወዲብ ናይና ዲብ ተንዚማትና ወዲ ዐልና ዲብ ዲሞቅራጥየት ወእንትኻባት እቡ ለሐቤና ዐመል ኩለ ዲብ ተንዚማት ወንተኸብ ሀይአ እዳርየ ወማ ተንተኸብ ሀይአ እዳርየ ወሶት ጀረ ምን ክደ እሊ ዲቡ ለቡ ዐለ ኩሉ ሐደካ አነ ሐክመኩም አናቱ አዳም ወእንቱ አዳም እንቱም አዳም። እለ ሙናት ጀበና ፍቅዳን الثقة في عشان كده كل مجموعة، كل ሐምስ ነፈር ካህን፣ ኦሮ ካህን፣ كل بقى ما يثق في الثاني، وبالتالي اتخلقت أزمة ثقة في السلطة، وبالتالي كل واحد قرر أنه يجيبه هو. احنا ልብል ሀሌነ አዜ እሊ ሕማም እሊ ለዲክታቶር ለወደዩ ዲብና ወለእንቅላብ ዲክታቶር ለወደዩ ምን ለፈገርና علينا التمسك بثقافة دولة المواطنة ووطن يسع الجميع. ክም እሊ ለመስል ሰቃፈት እሊ ናይ ዲክታቶር፣ ሕነ ዐክስ እግላያ እነ ጌስና ሰቃፈት دولة المواطنة ووطن يسع الجميع እነ ቤና፣ هذه الثقافة قد نعزز بنا، لأن هي الوسيلة لتعزيز الثقة. እለ ሰለስ አህዳፍ በለዋ ወነቃሽና ዮም፣ እለ ሰለስ አህዳፍ ዶል ክም ሐስል። ከማ ቤልክወን አዴመ፣ الإمساك بعزم المواضيع، يعني بجوهر المواضيع، በደል ወለት ገበይ፣ በደል ወለት ገበይ ነስአነ ዶርካ፣ ዶርካ ዕንዋን አውሩ ከርጉና፣ ወዲቡ ሀለው ብል፣ ምን ወዩ፣ ምን ወያኔ። እሊ ናስ እለ አስሉብይቱ፣ አስሉብይቱ ኢኮን። እለ ሕዱድ እስል ይትረሰበት፣ ሕዱድ ረሰበት፣ ይትረሰበት። ጠሪቅ ናይ አፍዓበት ናይ ነቅፈት በና ወለ ይትበና። እሊ ኢኮን። ለመዋዲዕነ ያ፣ እለ ሸዐብ እሊ፣ ከም አይ ሸዐብ ፊ ዱንያ፣ ሱልጠት ናዩ ሀቡ። ما في حد وكلك عشان تكون باني طريق أفعبت نقفة ولا راسم حدود ولا مفوض لإسرائيل. ተፍዊድ ናይ ሸዐብ ቱ። እሊ ኩሉ ሀለውለው ቱ። ጠሪቅ ኦምሐጀር ፈትሐ ወለ ኢትፈትሐ? ጠሪቅ ما بعرف ህትሊ ናስ እሊ አቡሁ ወለ ጀዱ هناك ولا ما جده هناك؟ أها، يعني عملوا الطريق الفلاني، عملوا تعليم ولا ما تعمل؟ عملوا جامعة ولا جامعة؟ ساووا عملوها ولا ما ساووا عملوها؟ كلمونا عن وفاة الفلان ولا ما كلمونا؟ فስብሐት ኤፍሬም ምን ቀትለዩ አሰአለውነ ወለ ኢአሰአለውነ? እሊ ኢኮን አስእለትነ። አስእለትነ ሕነ እንተ ምን ወከሌከ እንሰር ከድነ እግል ትሕከም። ሀዛ እግል ሕከም ሐዘነ። ما أي موضوع أنت من حقه يترشح ليكون رئيسا. ما ሓለተ። ማ ዐድ አሚት ሐውነ ይሀብነ እተ፣ አበውነ ይሀብነ እተ፣ ዐደነ ነዳ ዲበ፣ مواطنين ንሕነ፣ ወሕነ ለወጠን ምን ሐዚ ዛት ما فيه كرامة። እሊ ቱ السؤال الأساسي، السؤال الجوهري، ها؟ نحن نريد أن نكون كمجتمع، نريد أن نختار من يحكمنا. 30 سنة، 30 ሰነት በሻዕ ለአዳም ጠንተነ፣ ዶር ሐርብ ተአትዮ፣ ዶር ሐርብ ተፈግሮ፣ ወዶር ሲበግ ንዕበተ ትብሎ፣ ሕዱድ كلام فارغ، يعني مهزلة فايت حدودها، ما يستحقها شعب. طيب، هذا هو السؤال الجوهري، هذا هو السؤال الجوهري. ሰላም ሓንሳብ ምስ ኮነ ንጉሱ፣ ዝሓተቶ ፍትሒ መዓስ ተመሊሱ? ክርን ሰእዮብ። መስኡል መን ቱ? መርሐበ ብኩም ሓይሳም መተንሴት በርናምጅ መስኡል መን ቱ? ሕኩመት ለትዐዳዌቱ፣ ራድዮ ሕኩመት እት ሐንቴ ለልብል አርእስ በየነ ሰመሬ እት መውቄዕ ፒን ኤረትርየን ለከትበዩ መውዱዕ። እብ ሰበት መሰጃን ኩሎም ሰሕፊይን ራድዮ ባና፣ ተሐልፈት ሳምን ካልኣይ ክፋል ቅዱማም እግልኩም ዐልነ። ዮም ህዬ ሳልሳይ ወናይ ደንጎበ ክፋል እግል ንቀድም እግልኩም ቱ፣ መታብዐትኩም እንሰኤ። ምን ውዛረት እዕላም፣ መስኡል ዕላቃት ዓማ አማኑኤል ሐድጉ ባርያ፣ መስኡል ቅስም ራድዮ ግርማይ በርሀ አሲምባ ለልትረከቦ እቶም ባሕሲን ባብ ሬድዮ ባና እንደ ከርከሐው፣ ሰብ ደሐን እንደ ትመሰለው፣ ምን ምቀድም እግል ልታብዖ ወልሰአሎ አንበተው። ዎሮት እት ሬድዮ ባና ለዐለ አዜ እት ልጁእ ነብር ለሀላ፣ ስሜቱ እግል ትትሐፈዝ እሉ ለጠልበ ምዬ ክእነ ብህልዬቱ። እት ሰነት 2007 እት መክተብ ወዘሙ እት ህሌና፣ ወዚር ዑስማን ሳልሕ እንዴ መጽኤና፣ ለጅነ እግል ዐሊ ዐብዱ በህለቱ ቱ። እት መክተብ እንዴ መጽኤኒ፣ እብ ሰበት ሬድዮ ባና ልትበህል ወኢልትበህል ቤላ። አነ ላኪን ክል ምኒና ከሽቅሉ ቡ እንዴ ቤሉ፣ ሳርሐኩ ምዬ ቤላ። እብ ደረጀት ውዘራእ አከይ መቅርሕ ተአንበታ። ለመሻክል ዝያድ ትወሴዕ ጌሳ። ገሌ ለራድዮ ሸቁይ ሽቅል ለታብዖ እግል ልሻበቦ አንበተው። ሐታ አምዕል ምስል አንፋር ሬድዮ ባና ወውዛረት እዕላም ሐምስ ነፈር ዲብ ሕነ፣ ዲብ ከፈቴረት ማክዳ ሻሂ እት እንሰቴ ወዲብ ንትሃጀክ ተስፈአለም ገብረስላሴ ጫሬ ለልትበህል ሰሕፊ ምስል ሐተ ወለት መጸው ወጀፈርነ ትገሰው። ጫሬ አምበላ እግል መስኡሊን አክባር ለአትባጽሕ እንዴ ትበህላ ለልትሐመያ፣ እታ 12 ሰፍሐት ሌጠ ለባ፣ ሐተ ጀሪደት ናይለ ደውለት ምስል ፍዳኢን ወመነዘማት ጀማሂር ለዐለው ቅያሱ ለኢልትደለ መዕነት ለአለቡ መቃበላት እት ወዴ፣ እብ መስኡሊን ሐምዴ ረክብ ለዐላቱ። ሕነ ጫሬ ስመጥና ክምሰል ትገሰ ብዞሕ ኢትራይሐነ እሉ። እት ርሕነ ለገብአት ትግበእ ሓጀት ኢነአምር። ላኪን ክእነ መስሉ አንፋር ስመጥከ ምን ልትገሰው አው እት ገበይ ምን ልትከበቱከ ነፍስከ ኖሰ ከሽሽ ምኖም። ሐር ለሰምዐክዉ ከበር ላኪን ዎሮት ምነ አረይ ለገብአው ኢሳቅ ተስፉ ለልትበህል እት ባካት ሬድዮ ባና እግል ፍርቀት አሰር ሙሲቀት ለእደርስ ለዐላ ምስሉ እት ክላፍ ዐለው። ጫሬ እት ሽቅል እንዴ መጸዩ ለአትዕቡ ሰበት ዐላ፣ ግረ እለ እብ ገበይ ረስምየት ኢገብአ ምን ገብእ፣ እለ ፍርቀት ክም ኢሸቄ ተአክድ እግልከ ብህሉ ዐለ ኢሳቅ እግል ጫሬ። አምዕል ለሰሐፊይን ሬድዮ ባና ወውዛረት እዕላም ሰጀነዋ፣ ጫሬ እት ባካት መክተብ ሬድዮ ባና ክምሰል ትረአ ለረአው አንፋር ህለው። አምዕል ቀዳሚት በዐል ናይ እንዴ ገብአ ለልአስር ወለፈቴሕ ወፈጅር ሓሪት ኔስአዩ ለኢልትአመር ምክራዩ ለትትቀዌ ለመሰል ዐረብ ጃርየት ቱ፣ ሓሚሃ ሐራሚሃ ሐረሱ ኖሱ ለሰርቁ ወለዘምቱ። ህቱ እት ብዕዳም ጀዋሲስ ፋርር ዲብ እንቱ ጀዋሲስ ለልትፈረሮ ቱ። መካይዱ ለኢልትአመር ወፈንጨጋር አቲ እቱ ለህለ ንዛም ፋሽል፣ ኤረትርዪን እግል ለዐዝብ ብዙሕ እስሉብ አስተክደመ ወለአስተክድም ሀላ። ሬድዮ ባና እምበላማ ምን በረ ልትዐዳወው ለዐለው ሰብ ደሐን እንዴ ትመሰለው፣ ምን ቀበቱ እግል ሽቅል እንዴ ኢገብእ፣ እግል ጀሳሰት ፍሩራም እቱ ለዐለው ኢትሐገለው። ዎሮት ምና እት ጀሳሰት ሬድዮ ባና ፍሩራም ለዐለው ኤፍሬም መእከሌ ለልትበህል ቱ። እሊ ነፈር እሊ፣ እብ ገበይ ሑሁ ንጉሰ መእከሌ፣ እግል ወዚር ዑስማን ሳልሕ እንዴ አትአመነ፣ እት ሬድዮ ባና እግል ልሽቄ ለትየመማ ቱ። ኤፍሬም ምህነት ሰሓፈት ለአለቡ እት ገብእ፣ እግል መስኡሊን ወሰሐፊይን ሬድዮ ባና ፈንጨጋር እንዴ አተ እቶም፣ ስካብ ካልኦም ለዐላ ቱ። ኤፍሬም መእከሌ ሰልፍ እት ዮም 19 ፌብራይር ሰነት 2009 ምንመ ሰጀነ፣ እተ ዶሉ ምን ስጅን ፈግረ። ሐር ላኪን አስክ ሱዳን እት ለሀርብ ሰበት ጸበጠ፣ ለመልህያመ ዐለው እቱ ስጅን ዲቡ ምን ሐዲስ ሰጀና ወሐቆ ሰለስ ወሬሕ ምነ ስጅን ክም ፈግረ ልትሀደገ። ዎሮት ምነ እት ስጅን ለዐለው ክመ ዳገመየ እግልዬ፣ ዎሮት ምን መሐቅቂን እሊ ሐሳይ ሬድዮ ባና እግል ሬድዮ ወገሐታ በርናምጃቱ እግል ልቀድም ሰድዩ። ወአንፋር ሬድዮ ባና እስክ ሬድዮ ወገሐታ እንደ ከትበው ልልእኮ እንደ ቤላ፣ ሐሳ ከአስጀኔኩም ወአዜ እግል ትፍገሮት እንደ ቤላ ዳገመ እግልዬ። እሊ ሐሳይ ወጀሰሰ ልትበህል ለሀላ ኤፍሬም መእከሌ ቱ። እንደ ልብል ዐለ ህዬ ኤፍሬም፣ እት ሰነት 2012 ስጅን ማይ ስርወ አታ፣ ወአንፋር ሬድዮ ባና ዶል ምን ስጅን ፈግረው፣ እት ስጅን ሐድገዉ። እግል ብዞሕ ስኒን ውዛረት ተዕሊም ለመርሐ ወበሕድት ቅድረቱ እግል ሬድዮ ባና ለዳፍዐ እሉ ዑስማን ሳሌሕ ሰነት 2007 ወዚር ኻርጅየት ገብአ። ወዲብ አካኑ ሰመረ ርእሶም መጽአ። ሰመረ ርእሶም እት እሳት ቃርሐት ቱ ለመጽአ። ለአከይ መቅሬሕ እግል ልባልሖ እንዴ ትበህላ፣ መስኡሊን አቅሳም ውዛረት እዕላም ወተዕሊም፣ መካይድ ሬድዮ ባና ወአንፋሩ ለታብዖ ሐተ ልጅነት አሰሰው። ውዛረት እዕላም ሰብር እንዴ ሰአነት፣ ለልጅነት እስክ ሽቅለ ተአተምም ሬድዮ ባና ልደባእ ትቤ ወሬድዮ ባና ሰነት 2008 እግል መደት ሰለስ ወሬሕ ደበአ። ድድ ሬድዮ ባና እብ ውዛረት እዕላም ልትነሸር ለዐለ አማን እግል ልምሰል እበ ገብአ ጅህድ፣ ለራድዮ ምነ ተህየበቱ መስኡልየት ዝያድ እንዴ ጌሰ ምን ገበዩ ሻክፈ። አንፋሩ ህዬ ንኢሽ እንዴ ቀሸዮም፣ ምስል ውዛረት እዕላም እተ ለኢለትሐዜ ጅግረ አተው ትበህላ። እት ሰነት 2008 እግል ሰለስ ወሬሕ ለደብአ ወሐሬ ሽቅሉ ለአንበታ ሬድዮ ባና፣ ለመትዐዳዋይ ሰበት ይአክተመ፣ ለሬድዮ ወአንፋሩ መስኡሊን ውዛረት እዕላም ሰበት ኢሰክበው ምኖም፣ ወክሱሰን ዐሊ ዐብዱ፣ እት ዮም 19 ፌብራይር ሰሕፊይን ሬድዮ ባና ሰጀኖም ወለራድዮ ደብአ። መክተብ ሬድዮ ባና አንፋሩ ክምሰል ሰጀነው፣ እግል ክልኤ ሰነት እብ ዐሳክር እንዴ ልትዐቀብ፣ ኖሱ ለመክተብ እት መዐስከር በደለ። ወዚር ተዕሊም ሰመረ ርእሶም፣ ላመ መኪነቱ ለአበጥር እተ አካን ጀፈር ሬድዮ ባና ሰበት ዐለት፣ ክልመት እንዴ ኢለአፈግር አቴ ወፈግር ነብር ዐለ። ሐቆ ክልኤ ሰነት ምን መትሰጃን ሰሕፊይን ወመትደብኦት ሬድዮ ባና፣ ውዛረት ተዕሊም ለዲበ መካትብ ስጁን ለሀላ መምተለካታ እግል ልትሀየባ ሕኩመት ረምቀት። መምተለካት ሬድዮ ባና ጻብጥ ለዐለ እናስ ዐቢ አሰይድ አርአያ ደፈጭ ምን ስጅን እንዴ አምጸዉ፣ መፋትሕ መካዝን ሰለመዮም ወእባሁ እት ነፍሰ ለአምዕል እተ ስጅኑ በልሰዉ። ሐሬ እት ዮም 19 ማርስ ሰነት 2013 ምስል መልህያሙ ፈግረ። አንፋር ሬድዮ ባና አወለይት ድፍዓት እት ዮም 19 ማርስ ሰነት 2013 ሐቆ አርበዕ ሰነት ምን ስጅን ፈግረት። እት ስጅን ለተርፈው ባሲልዮስ ዘሞ፣ በረኸት ምስግና፣ መለስ ንጉሴ፣ ይርጋለም ፍስሃ፣ ግርማይ አብርሃም ወጴጥሮስ ተፈሪ ህዬ፣ ግራሆም ክልኤ ሰነት እንዴ ወሰከው፣ እት ዮም 21 የናይር ሰነት 2015 ፈግረው። እለ ካልአይት ድፍዓት አንፋር ሬድዮ ባና ምን ስጅን ለፈግረው እተ አምዕል 21 የናይር፣ ካልአይት ሰነት ናይላ ቅዋት ድፋዕ ውዛረት እዕላም ለሓሰረው እተ መናሰበት ዐለት። አንፋር ሬድዮ ባና እት ዮም 19 ማርስ ሰነት 2013 ለፈግረው መሐመድ ሰዒድ ዑስማን መሐሙድ፣ የማነ ሐጎስ ገብረሚካኤል፣ እስማዒል ዐብደልቃድር እብራሂም፣ መሐመድ መሐመድ ዐሊ መሐመድ፣ ተስፋገርጊስ ሀብቴ ቀላቲ፣ ተስፋይ ባርያጋብር ወልደጋብር፣ ሄኖክ ዐንደሚካኤል አርአያ፣ ሀይለሚካኤል ዕቁቡ ፍስሃዬ፣ እስቲፋኖስ ገብረኪዳን ወልደገብርኤል፣ ብንያም ግርማይ ነጋሲ፣ ሰለሙን ተስፋሚካኤል ዐንደማርያም፣ ኢሳቅ ተስፉ ወልደሚካኤል፣ ስምኦን ኤልያስ፣ አርአያ ደፋጮ ኪዳኔ ወዳኘው ክፍለማርያም ቅስሞ ቶም። ለአወለይት ድፍዓት ምን ስጅን እግል ልፍገሮ ዶል ትበህላ፣ ጀነራል ፊሊጶስ ክእነ እት ልብል ከሊመት ቀደመ እሎም። እንቱም እብ ስያሰት ስጁናም ዐልኩም። ጀብህት ሸዕብየት ህዬ እት ታእሪከ እግል ሰልፍ ዶል አሲሪን ስያሰት ምን ስጅን ተአፈግር። እት ቅድየትኩም እግል ንባሕስ 10,000 ማይልስ እግል ኒጊስ ቀሰብነ። እት ደንጎባ ሰላም ጸንሐኩም። ሕኩመት ክም ምራዳ ከጥወት እግል ትንሰእ ወቀድረት፣ ላኪን ሰብ ሰኒ በክት ገብአኩም ከፈገርኩም ቤላ። ጀነራል ፊሊጶስ፣ እግላ እግል መደት አርበዕ ሰነት ስጁናም ለዐለው አንፋር ሬድዮ ባና፣ ተአታቅኩም ሐቆለ ቤለዮም፣ ህቶም ስጁናም እት እንቶም እት ኤረትርያ ወእዲነ ለትረአ ተጠውራት ስያሰት ተውዴሕ ሀበዮም። ምኑ እንዴ አትላ፣ አርበዕ ሰነት ለስጁናመን ለዐለው መረተቦም እግል ልትሀየቦም ርሳለት አጭቀመዮም ወሳርሐዮም። ሓይሳም መተንሴት በርናምጅ መስኡል ምን ቱ? ሕኩመት ለትዐዳዌቱ፣ ራድዮ ሕኩመት እት ሐንቴ ለልብል አርእስ በየኔ ሰመሬ እት መውቀዕ ፒን ኤረትርየን ለከትበዩ መውዱዕ። እብ ሰበት መሰጃን ኩሎም ሰሕፊይን ራድዮ ባና ሳልሳይ ወናይ ደንጎበ ክፋል እትሊ ተምም ሀላ። ሳምን ሓሪት እብ ብዕድ በርናምጅ መስኡል ምን ቱ አስክ እመጽአኩም ደሐን አስምኖ። ሓይሳም መተንስየትነ፣ ዔበ ኖሳ ተሐሽክል ከርዩ ወዔበ ጸራ ጠወሺት ሄድዩ ተሐንቴ ለትብል አርእስ፣ ሓይስናት ለአዳለዩ መውዱዕ እግል ንቀድም እግልኩም ቱ፣ መታብዐትኩም እንስኤ። ሕኩማት ልግበኦ አፍራድ ለለአምኖ እቡ መብዳእ፣ እበ እሎም ለናስብ አግቡይ ልትካሐዶ እሉ። እግል መሰል፣ እት እትሓድ አውሮፓ ለህለያ ድወል፣ እሊ በርናምጅ እትሓድ እተ ሸርሐቱ ወቅት፣ ናይ መብዳእ መባጥረን እብ ሐቃይቅ ለአቃርባ። መክሐዳታተን ህዬ ወእስባታት እቡ ለአከዳሁ። ወላ ሙተሸደዲን ወላ እከይ ስያሰት ለልተብዑመ መብድኦም እብ እስባታት እንዴ ቀደመው ልትካሐዶ እሉ። እግል መሰል፣ ላጅኢን እግል ልጠረዞ ቦም ለልብል መብደእ ለቦም አሕዛብ የሚን፣ ለመቅቡል ለኢገብአ መብድኦም እበ ህቶም ለለአምኖ እቡ እስባታት ለአቀርቦ። መጥመጦሩመ ህዬ ረአይ ብዕዳም ሰምዖ። እት ደንጎበ መኢድ ወመዓይድ ሕርያን ወቀራር ሸዐብ ልትከበት። እት ኤረትርያ ለህሌት ሕኩመት ላኪን ረአይ ዋድሕ አለበ። ረአይ ብዕዳም እግል ትስመዕ ለኢትቀድር ወሕርያን ወቀራር ሸዐብ ለኢትሐሽም ሕኩመት ፋሽለት ተ። ረአይ ዋድሕ ወአማን ሰበት ኢትመልክ ህዬ፣ ኩሉ አሽቃላተ አምበል ቃኑን እት ሒለት ለአተንከባ ቱ። እግልሚ አዳም አምበል ጀሪመ ልትሰጀን፣ ወእግልሚ እት ፍርድ ኢቀርብ ለልብል ሰኣላት ምን ልትቀደም እተ፣ ሕኩመት ሸዕብየት ለተህይቡ በሊስ፣ እግል ላትቀበት ዐድ ለህለው፣ እግልሚ ክእነ መስል ሰኣል ሰአለው እንዴ ትቤ፣ ሰጅነው ምክራዮም ታቀዌ። ወእግል ሰብ ካርጅ ህዬ፣ አጄንደት ወያኔ ቦም እሎም እንዴ ትቤ ትትሀሞም። እግልሚ ቱ ደውለት እብ ደስቱር ኢትትመረሕ? እግልሚ ሕርየት ረአይ ኢተህሌ? እግልሚ ክድመት ወጠን ወክድ ሕዱድ ኢገብእ እለ? ወብዕድ እሉ ለመስል ሰኣላት ምን ልትቀደም ህዬ፣ በሊስ ሕኩመት ሸዕብየት እሊ ልኡክ ሲአይኤ ቱ ትብል። ክእነ ለመስል አስሉብ መተብዖት ህዬ እት ሰለስ እሙራት ንቃጥ ልትከፈል። ሐቴ፣ ሕኩመት ሸዕብየት ወድዩ ለህሌት አከይ አፍዓል፣ እግል ኖሰ ሸሬሕ ወእስባት ራክበት እሉ ኢኮን፣ በስ ከአፎ እብ ሒለት ተሐክም። ክልኤ፣ እብ ጡርት ገበይ ሰብ ክልኤ ጸገት እግል ልትካሐዶ አውመ ህዬ፣ ናይ መፋሀመት ወስምዐት ለመድ ሰበት ይሀላ፣ ሕኩመት ሸዕብየት ክሉ ዶል አፍዓላ በደል እብ መፋሀመት አስክ ሒለት ትትባደር። ወሰለስ፣ መኢደሕት ሕኩመት ሕነ ለልብሎ አንፋር ለምኑ ልትበገሶ እብ ፈሀም ወበርናምጅ ኢኮን። እግልሚ፣ ለአይዶ ክም ህለውመ ኖሶም ሐበት አምራም ኢኮን። ላመ አምራም ምኖም መግሀፍ ወመስለሐት ሌጣተን ለእበን ለአይዶ እት ኢኮን፣ መብደእ ኩሉ ረእሱ ጀፈሮም ኢቀርብ። መኢዲን ሕኩመት ሸዕብየት እት ካርጅ እት ነብሮ፣ እግለ እት ቀበት ዐዶም ለነብሮ ሸባባት፣ እግል ዐስሮታት ሰኖታት ክድመት ወጠን ለሰሜት ግብርነት እተ እግል ልንበሮ ለሐዝዎም። ሕኩመት ሸዕብየት ወመኢዳታ፣ እምበላመ እት ረአስ ሸዕብ ኤረትርያ ለለርኡ አከይ አፍዓል፣ ቅቡብ ድወል ግዋሬ ሐቴ ምና ልትፈረጎ እባ ዕላመት ተ። እግል መሰል፣ እትሊ ስኒን ለሐልፈ፣ ንዛም ሸዕብየት በርለማን አቶብያ ወዲብ ሙእተመር ጀብሀት ተሕሪር ትግራይ ለተሐረው አንፋር ቀብብ እንዴ ዐለ፣ እስያስ ምስል አቶብያ ክም ተዓረ፣ እተ ዶሎም፣ ንዛም አዲስ አበባ ወንዛም ሐሽም ወያኔ ለስሜት እት ሕኩመት አቶብያ ትበደለት። እሊ ጠቢዒ ቱ። ምን ኩሉ ልትአኬ ህዬ ወለተትፈክር፣ ንዛም ሸዕብየት ለኤረትርያ ለልትጋወረ ድወል ዲበን ሕርያን ረአሰት አው ሕርያን በርለማን ገብአ ዶል ልትበህል እንዴ ቀብብ ትርእዩ። ሕርያን ድወል ብዕድ ቀብብ ወህቱ ሕርያን ኢወዴ፣ በርለማን ብዕዳም ቀብብ ወህቱ በርለማን አለቡ፣ ንዛም ሸዕብየት እላ ኩለ እድንያ ለትትመረሕ እቡ ደስቱር እምበል ወረቀት ቱ እንዴ ቤላ፣ መንፈዐት ደስቱር ቀብብ ወእምበል ደስቱር ነብር። ዓመተን ሕኩመት ሸዕብየት ትግበእ ወመኢደታ፣ መፍሁም ደውለት ወዐገል ስያሰት አለቦም እግል ኒበል እንቀድር። ተአሸንን ዲመ ኢወድዋ። ሰብ ሐዋኒት ወአምዕል ጸላም ቶም። ዲመ ህዬ ናይ ርሖም እንዴ ኢልርኡ ብዕዳም እንዴ ቀቦ ነብሮ። እለ ህዬ ዔበ ኖሰ ተሐሸክል ከርዩ ወዔበ ጸረ እት ጠወሺት ሄድዩ ለተትብል ተ። ሓይሳም መተንስያትና ዔበ ኖሰ ተሐሸክል ከርዩ ወዔበ ጸረ ጠወሺት ሄድዩ ተሐንቴ ለትብል አርእስ ሓይስናት ለአዳለዩ መውዱዕ ቱ ለእሉ ሰመ ጸንሐኩም ወዲብ እለ ታምም ሀላ። ኬረን ሰእዮብ። ሓይሳም መተንስየት ክርን ሰእዮብ። ለእግል ዮም እዱሉያም ለዐልነ በርናምጅነ ዲብ እለ ታምም ሀላ። መታብዐትኩም ወመሻረከትኩም ዲብ እንሴ ጅምዐት ሓሪት እንሻላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።